ሰላም ዐለይኩም ሓይሳም መታብዒን ኤሪሳት፣ ዮም 6 ማርስ ሰነት 2023 እግል ዮም ለዳለ አክባር እግል እቅረብ እግልኩም። ክሰል ፈርስ አክባር። ኤረትርዪን ዲብ ሆላንድ አረይ ሸበከት ተህሪብ አልበሸር ገብኦ ህለው። እግል ተእሲስ ሕኩመት መወቀተት እቅሊም ትግራይ ሙንተደ ገብአ። ለአበይ ርእስ አክባር ሰመ ጸንሐኩም፣ ተፋሲሉ እተላሌ እግልኩም። ኤረትርዪን ዲብ ሆላንድ አረይ ሸበከት ተህሪብ አልበሸር ክም ገብአው ተአመረ። ለሙሀርቢን አልበሸር እግለ ላጂን እብ እኪት እንዴ ጸብጠዎም አቃርቦም ወሰብ አምሮም ማል ክም ደፍዕ እቶም ልትአመር። ምን እሎም አረይ ተህሪብ አልበሸር ለገብአው ላጂን አምኣት ምኖም እት ሆላንዳ ክም ነብሮ እንዴ አሸረው ለመአሰሰት፣ 191 ሻሁድ እብ ሰበትለ ጀረ ጀራይም እት ምድር ዓም ሆላንዳ እንዴ መጸው ክም ሸህደው፣ ወለ ኤረትርዪን ምን መህርቢን አልበሸር ለትመጽኦም መደረት ምነ እንዴ ፈርሀው፣ አስማዮም እግል ልስተሮ ክም ሐረው ተአመረ። ለኪደት ሕቁቅ አልእንሳን ምን እቅትሳብ አስክ ሞት ለተበጽሕ ጀሪመት ክም ዐለት፣ ለላጅኢን እብ መረዊ ወዐነድር ልትዛበጦ ክም ዐለው፣ ወእሊ ኩሉ ጀራይም ስዉር ክም ህለ ሐበረው። አምበል እሊመ፣ ስስ ኤረትርያት ክም አቅተሰበው ወዲብ ለአቅሱበን ክም ሰወረወን፣ ሐተ ምነ እት ረአሳ ጀሪመት ለጀሬት እግል ኖሳ ለትትበህል ሸበከት ሐበረት። እብ አሳስ ሐብሬ IOM፣ ሸበከት ተህሪብ አልበሸር፣ አስክ አቃርብ ናይላ እት ሆላንዳ ለነብሮ ኤረትርዪን ላጅኢን እንዴ አተሰለት፣ ማል ክም አድፈዐቶም ወሚልዮናት ዩሮ ደክል ክም አቴት ሽሩሕ ሀላ። ሙዲር ዓም ሆላንዳ ሸበከት ተህሪብ አልበሸር፣ ምን ሰነት 2018 እብ ራዳር ራቅብ ክም ዐለት ወክልኦት ምን ቅያዳት ናይለ ሸበከት ክም ጸብጠው ሕቡር ሀላ። እት መአሰሰት ጀራይም ሰበት ሻረከው፣ እብ ተህሪብ አልበሸር እንዴ ትሸከው፣ ጀዘ ትሩድ እግል ልጃዘው ክምቶም ለሙዲር ዓም አትአመረ። ዎሮት ምነ ቅያዳት ሐሽም ተህሪብ አልበሸር ኤረትሪ እብ ተወልደ ለልትአመር እት ገብእ ዲብ ሆላንድ ስጁን ሀላ። ለካልኣይ ሸጋብ እቱ ለሀላ ኤረትሪ ክዳኔ ዘካርያስ ምን ሰነት 2021 እት ቃኢመት ለጸንሐ እት ገብእ፣ ምን አቶብያ ሃርብ እንዴ ዐለ፣ አዜ እት ዱባይ ስጁን ክም ህላ ልትአመር። ምስለ ሙጅርሚን ዕላቀት ለዐለት እሎም ወማል ጀምዑ እሎም ለዐለው ሐምስ ብዕዳምመ ስጁናም ክም ህለው ለትረከበት ሐብሬ ተአፍህም። ሕኩመት መወቀተት አቅሊም ትግራይ እት ተእሲሳ ለሰዴ ሙንተዳ ገብአ። እብ አሳስላ ተሐልፈት ሰነት ዲብ ወርሕ ኖቨምበር እት ፍንጌ ሕኩመት አቶብያ ወተንዚም ውሕደት ትግራይ ለትበጽሐት እትፋቅየት ሰላም ፕሪቶርያ እንዴ ኢተምም፣ እዳረት መወቀተት አቅሊም ትግራይ እግል ተአሰስ መዳሊት ታምም ክም ህለ ተአመረ። እላ ትትአሰስ ለህሌት እዳረት መወቀተት አቅሊም ትግራይ፣ ምስል ሕኩመት አቶብያ እት ፕሪቶርያ ለትበጽሐት እትፋቅየት ሰላም እብ ፍዕል እንዴ ኢተምም፣ ተእሲስ ናይለ እዳረት መወቀተት አቅሊም ትግራይ ገብእ ሰበት ህሌት፣ ብዝሓም ጀሃት እሸክ ኡቲቶም ህሌት። ናኢብ ርኢስ ተእሲስ ልጅነት ኢራስ ሰይድ ሙሉወርቁ ክዳኔ ማርያም እግል አዲስ ስታንዳርድ እተ ሀበየ ሐብሬ፣ ዐመልየት ተእሲስ ሕኩመት መወቀተት እቅሊም ትግራይ ታመት ክም ህሌት፣ ታርፈት ለህሌት ከጥወት ህድግ ምስል ሕኩመት ፈደራልየት ክም ተ ሐበረ። እብ አሳስ ሐብሬ ምሉ ወርቁ ለትፈናተ ወራታት ጋብእ ክም ህለ፣ ሕኩመት መወቀተት እቅሊም ትግራይ እግል ትታቤዕ ለትየመመት ምን ስዕ ነፈር ለትከወነት ልጅነት፣ ምን ዮም 2 ማርስ እንዴ አንበተት፣ ክልኤ አምዕል ለተላላ ሙንተዳ ክም ወዴት፣ ምን ኩሉ ለእቅሊም ለመጽአው ባካት 400 ወካይል እት ተእሲስ ሕኩመት መወቀተት እቅሊም ትግራይ ክም ሻረከው እሙር ህላ። ህቱ እንዴ አትላ፣ ክላፋት አራእ ኩሉ ሕሉል ጋብሉ ክም ህላ፣ ለእት ፍንጌ ጅብሀት ሸዕብየት ተሕሪር ትግራይ ወመዓረደት ወዳርሳም ለዐለ መትካፋል ስልጠት እት እትፋቅየት ክም በጽሐው ሐበረ። እዳረት መወቀተት እግል ኩሉ ለትሸምል ክም ዐለት እንዴ ሐበረ፣ እተ ሙንተዳ ሰለስ ዐባይ መዓረዳት እቅሊም ትግራይ ክም ኢሻረከው ሐበረ። እተ ሙንተዳ ለኢሻረከው ዐባይ ተናዚም ሲያሰት፣ ሕዝብ ሕርየት ትግራይ፣ ሳልሳይ ወያኔ ወሙእተመር ቆምየት ዐባይ ትግራይ ክምቶም ተአመረ። ለሰለስ ሕዝብ ዲብ ዮም 16 ፈብራይር እተ አፍገረው ሸርሕ ሕበር፣ ለእስስት ህሌት ሕኩመት መወቀተት እቅሊም ትግራይ ለታቤዕ ልጅነት ክም ኢልትከቦተ ሐበረው። እምበል እሊመ ለተናዚም፣ እስስት ህሌት ሕኩመት መወቀተት እብ ጀብሀት ሸዕብየት ተሕሪር ትግራይ ለትትቀወስ ሰበት ተ ክም ኢልትከቦተ ሐበረው። ሕኩመት እቅሊም ትግራይ ምን ዮም 3 ኦክቶበር ሰነት 2022 ምደተ ክም ተመት ወልጅነት እግል ተአስስ ሐቅ ክም አለበ፣ ኮሚኒኬሽን ሳልሳይ ሕዝብ ወያኔ ክንፈ ሐዲሽ ሕቡር ሀላ። ሐይሳም መታብዒን ኤሪሳት እግል ዮም ለዳለ አክባር ዲብላ ታም ሀላ።